ပြည့်စီစဉ်တွေကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်
ကျွန်မကတော့ပတ်ဆက်တမတ်ပါပါတယ်ဟဲ့ခရော့ခွန်ပတ်ဆက်ဘာလို့ခုတော့ဟိုကျွန်မသားကိုလေဆက်လက်ပြီးဖားချုပ်ထားလို့တကြီးရေမတော်လို့မြအသက်ပါထွက်သွားရင်ကျွန်မခရော့ခွန်နဲ့ဝေတမတ်ပါဆင်းနေချူလာခဲ့ပါတယ်အာခင်ဗျာအသက်မရုံကြီးပုံကတော့ဝင်းမြအောင်ချုပ်ထိတ်တုံးတော့ရှုံးပေးရတယ်ဗျအရှုံးတော့မပေးလိုက်ပါနဲ့တကြီးဟိုတကြီးလက်ထောက်အပ်ပါတယ်ရှင်အမေ ဟုတ်တကြီးကတော့ချက်တက်လေပဲထမင်းနဲ့ငပိဘဝအရန်ကောင်းတာဗျအမေပြန်ရင်လေကြောက်ညမလေးစားဖို့နည်းနည်းတော့တောင်းသွားလိုက်သမ်းပါဗျာကြားနဲ့တိုင်းမတော်ချမ်းတော့ရင်ဆန်းကုံမြေလေးထမင်းမှာချက်ကျွေးနေရတယ်ခမရတာကိုခမရပဲနိုင်အောင်ဆုံးသွားဖို့ပြန်ခေါ်သွားတော့ဗျာသူ့ရဲ့ပြစ်မှုကြောက်ရွံ့ချွတ်ရလေဒီနေ့ဆက်ယူရသိတော့အဲဒီကောင်ဖြေပေးလိုက်စား ပြရကြတော့ကြားရတာအာမေတို့မင်းကိုမွေးရတဲ့အချိန်ပေါင်းများစွာလိုက်တောင်းပါလို့ငါအိမ်ပေါင်းစီးတော့မယ်ဟေးရလေကျုပ်ကဆိုးတာမဟုတ်ပါဘူးမေမင်းသမီးကိုလိုက်ပို့တဲ့ကောင်တွေကလေဆိုးနေတော့ကျုပ်ကလိန်မောင်ဆုံးမပေးဘူးဗျာမင်းသမီးကိုလုံးကြောင်အောင်ထိန်းသိမ်းပေးမဲ့သားပြပွေးတာအမေကိုယ်ပြလိုက်တယ်ပါအေးအဲ့ဒီဂုံးခက်ကြီးနဲ့အဲ့ဒီမေးရဲ့အမိုက်ကိုသိမ်းနေတော့အမိုက်ကောင်ကြီး
အဲ့ဒီပဲထမင်းတော့မရဘူးသားလိမ့်တော့ပဲရအေးအေးလာတိုင်းပြဲဆော့နေတယ်။အမေဒါ။မင်းချီတော့ပဲ။ညညပဲ။ဒီပြတော့။ဟောတော့ခပေးလိုက်တာ။ဟဲ့။ဟဲ့။ဘောဘီ။ဒီကလာတော့လေ။哎你把那了我妈了。妈嘞你有年了我没有我没说的。没有妈我还在老气了没了。没有我都我都没有我来了我都不用了。看看你有我多钱呢多钱呢多钱呢没多钱。没多钱没多。ပြောအောင်လာခဲ့တာကွာ။ဟဲ့။ဘာချင်းနေတော့ဒီလိုတော်လေးရ။ဟိုရတဲ့ကတိတ်တိတ်ချက်မရမှာဟိုတတ်ရှင်းလို့ပြီးကုသိုလ်လေးပါလေးတွေ့ယူပါအောင်။ဟိုပေတို့ကလေဟိုကုသိုလ်လေးပါလေးညိုမလားလို့လည်းဝင်ခေါ်တာ။ငါယူရမှာပေါ့ကွာ။ကုသိုလ်ရေးဆိုတာလက်နေလို့ပြပါမယ်။ရတော့ယူထားမှာ။ဟုတ်တယ်လားမေလား။အေးဟုတ်တယ်ဟုတ်တယ်။သာဓုပါတော့သာဓုပါသာဓုပါ။ဒီထက်ပို့ပြီးကုသိုလ်ရအောင်လေ။သင်္ကန်းစီးပြီးဖရာတစောင်းမှာနေလိုက်ပါလား။အမေလည်းကုသိုလ်ရအောင်ငါသားတို့နေတိုင်းအမေဆုံးကြိုက်လာပို့မှာဘောသားရဲ့အမေစိတ်ချမ်းသာဖို့အတွက်ဆိုရင်လေကျုပ်ကတိုးထွက်ဖို့လေဝင်မလေးပါဘူးအမေရဲ့အခုလောလောဆယ်လေးရားတဲ့ကုသိုလ်လေးအရင်ယူထားလိုက်မယ်နော်မင်းနော်လာတော့ပဲသားတို့ပါတော့သားတို့ပါသားတို့ပါအမေဟေးအမေသားတို့သုံးခုအောင်ပြည့်အောင်ခေါ်လိုက်ပြီလားအေးလေသမီးရဲ့ဒီကောင်လူမဒီတစ်ခါပဲကောင်းမှုကုသိုလ်လုပ်ပေးတာအဲအကြောင်းအမေကသားတို့အပြစ်ခေါ်ပေးလိုက်တာအမေဟေးအမေသားတိုးထွက်မယ်လို့ပြောအမေကြားရနော်เออဟုတ်တယ်เออไอ้พญาไตติရှင်พญาเนี่ยโหวะจอยไปရှိเลยคุณเนท่านတော့เลยตะมี้อ่ะท่านတော့อ่ะเปลี่ยนตะจี้ไอ้ตัวโบอเมกระโดวะตะเวดาเวทาไล่ไปတော့ฮะที่กองหลุมไม้พญาจ้องปะไปง่าท่านတော့โตดาโหกองนี่นี่เนซาวะกองๆนี่ซาเนี่ยนี่อะไรวะไผ่สาราดูวะอ่ะไผ่สาราน่ะว่ะမြန်မာရောက်တယ်။ဘုရားဘုမာဆုံးလွန်တင်တာလေးကိုဆောင်းစားလိုက်။
ကျောက်ကပြိုးကြီးလောက်မှတော့အမေတော့ကြတော့လေဘယ်မင်းကလေးရမှာကြရဲသူမရှိလို့ထမင်းဖက်ပြီးတော့သေးရမှာအဲ့တော့အမေကထမင်းအိုလေးသုံးချက်တည်းဘယ်တော့မှရမှာမဟုတ်စိတ်သာချ အဲ့ဒီ အမေလေး ပါလေဘယ်လိုပြတာလဲပါလေမိုက်ပြီးရှိရတဲ့သင်းလေးကိုဘာလို့ဖုံတော့ခဲ့နေရလဲကွာအာတော်ပါနားလဲလို့လေကျုပ်သမီးခေပညာတရားမျိုးကလာမယ်လေလာလို့ရှိရင်တန်းတန်းချင်းချင်းလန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 ်းပြောင်းဒါလှဲရတာပေါ့တန်းချင်းအောင်လောက်ရတာပေါ့သူကမြို့မှာနေကြတာတန်းချင်းမှာကြိုက်တယ်လုံးဖုံတော့တဲ့နေလာခဲ့တာမင်းကအခုမှအကဲပုံမလို့ဈာမန်လို့ကွာဘိုးရတယ်လေဘိုးရတယ်လေဟာဒီယူအာတယူအာလုံးမှာခေပညာတမင်းကလ
မင်းဘယ်လိုပြောရတာလဲကွာငါမျိုးမင်းကြီးကိုငါသမီးကိုမျိုးတက်ပြီးတော့တောင်းတူပညာရဖြစ်အောင်လုပ်လာငါလည်းမျိုးမင်းကြီးကိုအိမ်ဘာသာတကြီးဖြစ်လာတာကွာဟုတ်ကဲ့ပါတကြီးကြီးတကြီးမင်းနဲ့ຢာရူးတက်တယ်ဟာဒီကမဲတင်းကအမိတ်ပေးနေတယ်ဟာဒီပစ္စည်းရှင်မင်းရှင်ကိုဆင်းဘာဖဲလိုက်ချင်ဟုတ်လားနှစ်ရွာလုံးကြောက်ရတယ်နှစ်ရွာသားတကြီးမင်းကွာမင်းကဖဲခိုင်းရတယ်ငါကိုဖောစီညာသာငါသွားမယ်နော်မဲတင်အကြောင်းကိုသိရမလားသိပါရဲ့ကွာငါရွာစုကြီးဆိုပေမဲ့ဒီအိမ်မှာတော့မင်းငါရဲ့ရွာလူကြီးပါတယ်ကဲအဲ့လိုဆိုရင်ဖဲဖဲဆိုဖဲမယ်ကွာဒီတလောက်လဲအာနာကြီးပြမင်းနဲ့မင်းကိုကြောက်တယ်ငါထင်နေလို့လားဒါမင်းရှင်ကဘသူ့ကိုကြောက်ညာသာငါမခံနိုင်လို့ကွာစံမရှိလို့အတော့စားကြည့်လို့လည်းမကောက်ခမင်းဟောပါဖဲပေါက်ရိုက်တယ်ไอ้กองไปตั๋วแล้วไปตั๋วแล้วบอกว่าแล้วก็บอกว่าโกยอ่ะหนีย้ายมาจောက်รู้แหละอ๋อย้ายคันมาจ้ะแล้วจောက်ดิไอ้เนี่ยทะเม้งโอ้จ้ะแล้วแพ้ป่าวแล้วดิอะกูทะเม้งก็แล้วเบ้โอ้ได้ฉะซาเลยเดี๋ยวจะลาไปแล้วได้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 มางาเดี๋ยวเนาะล่ะเดี๋ยวเอ้ย
ตะมี้เลยกอเลจองดูเลยจองไปหลุเปียงล่ะอ๋อตะมี้เนี่ยแหละล่ะไล่ตาก๋วยตะมี้ดอลี้ก็ไม่มีดีล่ะตะมี้ดอลี้อ่ะเปดูก็ไม่มาล่ะเฮาเด้เฮาเด้ตะมี้เฮาเด้ตะมี้ตาตะมี้เนี่ยเล็งมาไล่ตาตะกระโดมาปัญญาตะมี้เราเปลี่ยนล่ะพี่อืมงาตาเปดูเดียวก็တော့เปดูเสียละก็เปียวมาล่ะกูเสียละก็ล่ะเอ๊ะอะล่ะเอ๋อเปดูเลยตะมี้ ตะมี้เงงๆว่ะตะมี้โหเล็งยาแล้วตะมี้ห่มเงินอยู่ซ้านี่ละเปดูก่อเฮ้ยตะมี้ตะท้อท้อมาเนาะเออเปดูท้อละเราไม่อยากให้ตะมี้จี้อ่ะอะเกียวอีพะบาผิดอือไอ้หมูเอาเนี่ยเปียวๆๆๆโอ้เมียละล่ะน่าจะบาบาฮะตะมี้เจ้าเนี่ยตะแท้เออเปียวๆๆๆเปดูเปดูท้อละเปียวล่ะท้อบ่ต้องท้อกูซ้าละซ้าละมาเปียวเลย ไม่รู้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 
ထားတာပေါ့အစီအပေတော့နမလေးကိုနောင်ကပန်းနောင်ကောင်နဲ့အပုံတရားတာတဲ့အစီရဲ့ယုံကွာကြံမယုံလားယုံအစီမယုံဆိုရင်တကြီးကိုလိုက်ကြည့်လေတော့မှာကွာဘယ်မင်းလားသမီးလားအာဒီမှာလေရှင်သမီးမို့လို့ဘလို့သမီးလဲဒီကလေးမလေးကရွှေနာသမီးလို့လှနေဘယ်နဲ့လို့ဒီတို့သမီးဖြစ်နေမှာလဲကွာကျောင်းနေတူလို့ကွာကျောင်းနေတူလို့ဟင်ဘယ်နဲ့တူလို့လိတ်ခါဖားပင်ဒီဘက်ကစီပိုင်းပြတ်နေဘယ်လိုလုပ်ပြီးမင်းသမီးဖြစ်နေမှာလဲမင်းနဲ့လားတူလို့ရှိဒီသမီးလေးရုပ်ဆိုးသွားမှာဘောကွာအမလေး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 အဲ့ဒီလေခါဖားပင်ရင်ပတ်စီပိုင်းပြက်ကလေးကိုပဲတော့လိုချင်လွန်းလွန်းလေမရလို့ရှင်ရေကန်နဲ့စီမီသေးပါမယ်ဆိုဖားကူကူနေတာကိုမြင်လို့ရှင်တနာပြီးတော့အဲ့ဒါကြောင့်မချစ်ချင်မဲနဲ့ချစ်လိုက်ရတာတော့ဖြစ်မင်းကရောငါနဲ့ညာလို့ဒီလိုဆွေးနာသမီးလေးလို့ချောတဲ့သမီးလေးရတာအမေဖြစ်ရတာပြောင်းလေကွာအမလေးတော့ဟာလေနှစ်ရွာသားတကြပြီတကြီးကွာအော်အေးအေးတကြီးပြီကိုမဲမာကူစကားကိုရှော့မပေးချင်ဟိုက်သမီးလာတော်နဲ့တူတို့လှနေတာလှနေတာဟုတ်ပါတယ်တော်အခုတော့မင်းဝန်ခံပြီပေါ့လေသမီးလေတကယ်လှတယ်ကွာရွှေနာသမီးလေးလို့လာတတ်မအောင်သမီးကြီးလာတတ်မအောင်ပဲကဲပါဗာရဲ့အဖမရဲ့ပစ္စည်းအကုန်လုံးပါတယ်သားဖတ်ခြင်းအဲ့လောက်ထိညမယ်တကြံသမီးမိုးဝရောက်အောင်ငောက်တာမဟုတ်ဘူးအမှန်တော့အဖကပြောတာကဲရွှေနာသမီးလေးခီးပန်းလာပြီအနာယူတယ်ဟုတ်နော်ဟုတ်ကဲ့လာတော့မယ်ဒီမှာပြည်တာမှာဘောပါဘူးဆွဲပါမယ်သူက
ไม่ยอมจ้าบ่าไอ้เจ้าไก่ไม่ยอมมาสู้โอ้ไอ้เนี่ยไม่ต้องมาว่าซะเนี่ยมีไปซะแม่อ่ะมาแล้วไม่ซะเนี่ยพ่าแล้วไม่ซะเนี่ยพ่าแล้วไม่ซะเนี่ยเอ้ยอ่ะเค้าเนี่ยตัวที่พ่าแล้วไม่ซะเนี่ยมาไม่ซะเนี่ยเอ้ยอ่ะครับเนี่ยตัวที่พ่าแล้ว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 ไม่ซะ
ไม่อยู่เลยอันนั้นมากันเลยเอาเจ้าอยู่มาเว้ยกว่าอันนั้นมาด้วยพี่ใส่กูดีนะอ่าตะปูซ้ํามาเนี่ยกว่าเมินเลยตูนั้นน่ะมาเอาอยู่ตะโหลกูเน้นนี่มาเอาเลยตูน่ะเอาเปี้ยมาบ่กว่าจังแม่กว่าดีกว่ามางัดโหลอะไรมาโดนนี่แหละไล่เพ่แม่อยู่ตะมีซุละมาเตี่ยวมาไม่อยู่อ้าลงอะเต้บงเนี่ยสีเบ้งเป็ดดีอยู่เว้ยเดี๋ยวดูอย่ามาอะไรน่ะตะมีเลยบ่สิดิกูอ่ะรู้แหละล่าลงดูซะเลย ตะจิเป็นเกยกว่าฮ่าโตบากว่าเงินโตอะไรตะเงินน่ะไม่กูรู้หน้าชี้ต้วยลงมาบ่เนี่ยงาโหลเงินเอาไปเปลี่ยนให้อย่างใส่หมื่นแล้วอะนี่หน้าชี้กูเราตีอยู่เนี่ยใส่ได้บ่กูมานี่คณะน่ะลุซาเกยเหรอเนี่ยอะมุ้งกูลุซาได้กว่ากูว่ามุ้งมาหมดอ่ะลุซาโลไม่อยากกูกว่าใส่หมื่นแล้วบ่กูว่าอะเยี้ยจี้อ่ะงาตะมาเลนไม่อยากกูเยี้ยจี้ตีไล่กว่าเราพ่อลาลุเฮ้ลาลุดูนาพี่เฮ้ เนี่ยจ้าหนูก็ไม่รู้มันเนี่ยมันลาเลยตัวเฮ้าเนี่ยเอาเลยเนี่ยเอาเนี่ยจ้าเราจี้ลาจีเนาะไอ้หมามาอู้ห่านี่ก็เลยเฮาเตะเฮ้งัดตังเงินจีอ่ะเลยอีหลุมมาฉิบกองนั่นตีล่ะไอ้ยาเล่ลาเลยตัวเป็นเมียมนี่จ้าเนี่ยเจ้าก็มีบ้องเปลี่ยนเนี่ยหนูจะได้ม้อมาเอาป่าวอ่ะไม่มาเนาะเฮ้นี่จี้ปုံซันเนี่ยนี่อยู่ท้ายเป็นเนี่ยกูล้วนจ่องลงไข่ปุ๋ยแล้วอ๋าอล้วนนี่โอ้ซ้ายมาเหมียวรู้อูยาม
เปโดเลยฮะเปโดสมกันได้ไอ้กองเยซ้าก็ไม่กองจุ๊ยหยอดแล้วเนี่ยตุ้ยบิบิฮะฮู้ล่ะเนี่ยอาชิเนี่ยเตียไม่มีตาเด้เปโดอ่ะดิลูเปียวเวลามาอย่าช้าล่ะไม่ช้าหรอกไม่ช้าหรอกงั้นเนี่ยลงแล้วมาดิเปโดอ่ะเปโดไปเลยทบเปียวอ่ะไอ้ไม่มาอ้าวมันนี่นะอะกูไม่ว่าสุนี่โหบ้าก็ก้อกระหลันอ่ะดิท่านน้อแล้วมาอ้ออันนี้หม่องนี่ลาบิดิล่ะตุ๊ยมาลงมามาเฮ้ท่านน้อป่ายซ้ายาถ่าล่ะดิฮู้ล่ะ เฮ้ท่านน้อไปซ้ายาถ่าล่ะดิฮู้ล่ะอืมฮู้เด้อหมูตะมาสอกปลุกไปเด้อเฮ้ยหมูตะมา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 เด้อเ
Thank you.
ไอ้กะกะเนี่ยทําไมช่วยๆนี่ละเอ๊ะมาบาเลยอะมาละตะจี้กะเราไปดิเราต้องเน้นน่ะขันมาบ่หึเฮาแต่เลยแม่น่ะจีซะไปออนไลน์พ่วยไปอหลุลงมาอหลุหมอบ่าวถ้าไม่ว่าแล้วอยู่ใต้กูตัวยาไปอะมะเลยดิโลงงมักต้าโหช่วยไปกูตัวยามะซะอะกูตัวไปผิดมาบ่หึตั้วช่วยเลยซังงาดิกะเม็ดเราไม่จี้จู เนี่ยได้มั้ยมาอ่ะอ้าวมาเฮียอ่ะบาทุโลเลยชาเนี่ยหุ่ยได้แต่น้อยอีดามานี่นี่มันเมียนจ้าโหลชาเนี่ยอ่ะโหลมั้ยด้าหลงงาตุยเอ้งกูอ่ะฮะตุยเอ้งอ่ะอาจารย์หมดเลยไถ่ต้องน่ะไม่กล้าฉี่ได้มามาฉี่แค่เนี่ยเปดุนี่ก็เคลมหมดออกเนาะเลยมาซะมาอ๋อนี่โหลแหนบีสุกกันเนี่ยง้าโหลลาบีสุกมาเย่ฮล่ะ ยูมาตั้งกระโดดปัญญาเลยตีนาสิบงวยเม็ดมานี่แหละตัดตะลิงนี่เนี่ยด่ายังอ่ะช่างผมเนี่ยด่าอยู่นี่เผ่าชี้ได้หรอฮะที่มาตุงเงินแล้วต้องหาจ่ายกันอย่างเอาเสียอีหลานลงนี่หรอล่ะไอ้นี่ลงอ่ะดิดาไม่เปลี่ยนเลยไอ้แต่ผิดแต่แห่นี่ด่าเลยอ่ะนี่ไม่ซู้หว่ากูโตดแตล่ะนี่อ่ะโตดแตหมู่กันแล้วนี่ปูซู้พี่ปูไม้ล่ะที่มา งาไม่เจอไม่นี่ล่ะมะหุดีว่ามาไม่ได้หลูดิปูม้าล่ะมาสู้งาเสียนาเนี่ยปิ๊ดสุเปียวถอดไปนี่ไตไตนี่โหลกําลังงาสกาสั่นเปียวสั่นมาล่ะไม่ทราบล่ะเปียวนี่คุณจุ๋ยดิอ้าวมาป่ะแหละไม่จุ๋ยหูล่ะงาหลูเสียอี้ติ๋ยวกูนี่ขึ้นปิ๊ดเจ๊เนี่ยทะเมนจุ๋ยกันอ่ะตลอดกั่นก้าวเลยหม่ั่นเนาะอ้าวมานี่นั้นนี่งาแลเมียวหญิ้ดตะไลหลูอวีซี้ก็นอกจนเปลี่ยนมีหยอดตัวมั้ยฮึ ตะมี้บาลุนี่ล่ะเลยอ่ะติมาอะมาทะเมจ้วยค่ะหลูไปอะทะเมจ้วยน่ะห้อยอ่ะหลูมาส่งมานี่ฮะงาเพิ่งกะจี้เราส่งมาไม่อ่ะหลูจุ๊ดตุ๊ดท่าล่ะสุดตาท่าจะมาฮะตะจี้ฉันเอาเปลี่ยนลุ๊ดบ่ล่ะจิซุติไล่ตาตะจี้เอ้อเมอะมากันซ้อล่ะส่งเลยดิตะแท้ดิฉีเรงก็เลยลุ๊ดมากูบ่ฮู้ฉีแดนลุ๊ดฉิงอะฉีมะคันอ่ะนกอเรียไล่มาอ๋อนี่บ่ ท่านยี่ตอมีตูรามียะกันตะคู่ล่ะเลยเจเนเลบาลงงาลงมาเลยฮะตีละไม่ลงแล้วหลุนเนี่ยสายงาเด้งมาบาเลยแกๆๆเปียวไปเนี่ยอย่าซะจู้ดอกไปทําไมจู้บางาไม่รู้ซะอะพ่อจู้ผิดไปอ่ะมาจู้ไปได้ก่อนเฮ้ยๆๆมาเดินทําบ่อะพ่อนี่เนี่ยยังตะโกนบ่รู้ว่าจี้บ่ เจ็บปวดนี่แน่ๆเลยมาไปดูเลยเจ็บปวดนี่แน่ๆเลยอ่ะเตะเลยไม่อยากเลยไม่ใช่เลยมาเตะเอามาเตะไม่อยากเอาซะทำไม่ได้ละที่นี่ อ้าวเนี่ยเป็นโดนทมอลงไปเหรอตาละมาไล่จ้ะเอางาช่อล่ะนะพ่อบาบี้เล่นแต่งาไปมั้ยนี่เท่าโหลมาเปลี่ยนชื่อไอ้เรางาบาล่อมาเอ้าเปลี่ยนใจบาล่ะลูกครับนี่ก็เปลี่ยนใจบ่งากูเนี่ยตายไปแล้วกูก็ละละเสียเย็บผิดไปเนาะเอ้ยๆๆบาบี้มาผิดไปตะลงผิด อ๋อตัวหมดเลยล่ะเดี๋ยวๆๆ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 
เมย์ไม่ยาเลยสินี่ทําไมบลูชาซะสภาวะไอ้ตรงมาเมย์ติ่มเลยติ่ล่ะอ๋อทุกข์ไม่ชาจินโนมาเมย์ก็ฉิดิปုံไปท่าล่ะดิโลเหล่มมาได้ตาเลยမျိုးก็ย่าล่ะอเมย์กုံอยู่ไล่ซ้ํามาเมย์เอ๊ะบาไอ้กုံนี่ย่าลงๆเลยดิตะจีอู้โพสิชิมาคณะๆอามากันตะลงเอาเลยงาละอู้โพสิยังงาละไม่จักกันย่าတော့มั้ยตะจีมันไม่เยี้ยชิเลยเมย์อเมย์ไม่อยู่บาเนี่ยอเมย์อามากันทุบอ่ะล่ะตะตาก็จนตะจีก็เราก็ตาวนถ้วยไปเลยเฮ้
ီးလေးကိုအာနာပါလာနဲ့ယူတဲ့ရင်ကောင်းမလားပဲမလီတကြီးကတော့ဒီလောက်ငွေမက်တာလေမင်းလိုတေးလေးချဘိုးတဝေးထိုးနေတယ်လို့ဒင်းင်းဒီလောက်တောင်ရှာတွေ့မှာမဟုတ်ဘူးပြီးတော့သူ့သမီးလေးကပညာတတ်ရုပ်ချောညီမမင်းမျက်နှာမင်းမှန်ထဲမှာရင်သွားကြည့်လိုက်အောင်သွားဟုတ်ကဲ့ဒါကြောင့်မလို့တတိယကသူ့သမီးနဲ့နေစအောင်။အောက်ပေါ်မှာယူပြီးခဏခဏခဏခတ်တယ်။ဟာ။တို့မမေးလေးကပါလို့လေ။您吃饭没啦？都那么吃吃嘛，吃破吃破光了，平那面也买不着了哩。都是嘛，哎，吃饭啊，吃饭吧呗。也罢嘞，也罢嘞，你再多看不？妈子，吃饭啊，你怕吃了呀？喏。你呢？把菜不要嘞，我平那点不要来嘛。平那不在嘞，好的。吃饭说啊，这边会嘛，现在是老不行啊。隔壁那种啊，没有你十三的油都嘛，再打不要来。那老多说。前边个前边带回来，黑豆，你厉害个买几块米嘞？你黑豆那边人家都也得了吃黑狗嘞，不要过来过吧。要家里人过来我多嘞，走。嘿，你有不要脸嘞？走，看到。恁的姐妹说的，俺没得了嘛，亏了。恁要得下来了嘛，困着嘞。爸妈来噻。谁那么谁那么没得？俺没干嘛嘞？你话嘛嘞？家里我也想那呀，没有进入设备里呢，你看俺那帮那的设备呀。没得呢，你看那帮人，俺们路上边，咱一个路上边，不管说没有，不叫俺那个，不叫说的，不怕他。哎呀，OK。嗯，哪个？哦，要把你录表啊。哪个？哪来的？你有阿那巴那的三六表吗？不。呀！卖啥？卖啥？阿那弄啥？俺不要你家是哪里？哪个啊？都没家。你讲被多数来讲，地都咱家白老板来嘛，能不能？大哥，你妈的阿是的呀？那么人有毛病，这一说的是看谁的毛啦？阿是的呀？哎，对，都你妈个也阿有，哎，对，阿是的难比不呀？都那么没样的，地缸地缸嘛，地缸那个呢，当真脱的要命。地干啥？难说那个家干啥嘞？阿是的呀，没这样弄嘞，哑巴的技术性啊。没嘛说的，路来再上来人，没再不说的，明个嘞没先把屋看呀。他说的，我拉拢都过，别人家都他嘛。当然来吧，阿是的耶，地缸脱绝壁。那讲三不啦，东讲外不啦，一记了加块先讲不好的。好，大少爷呢？谁来有没过啊？哪个？啊，是你俩哪来的？我过去看下你，有话提有个幺你来。好的，肯定的，肯定啊！你要嘛说，不能白，不能白过啊！你都是有的啊，肯定第二天得来。
ရောဒီမှာခင်လေးဒါပိတ်ကက်ဟဲ့ဒီမှာတခါနေလိုချင်လိုက်တာဒါမဲ့ဟိုဆက်ရှင်ဖြစ်နေရဲ့ကိုကြီးခင်ပတ်စံဘယ်တော့ပြေးပြေးရပါလဲခင်လေးရဲ့ခင်လေးလိုချင်တာအကုန်လုံးယူထားလိုက်ဟာအတော်ပဲဟိုရွာဖျားဝဲနီးမြန်နဲ့အတော်ပဲဖျားဝဲပြီးမှပြင်ရမလားရပါလေခင်လေးဒါဒီဝေစားတွေဝိပ်ပြီးအလားဆုံးအချောဆုံးဖြစ်ဖို့ကအဓိကပါဟိုကောင်မထက်တောင်းတော့ဝိပ်ပလိုက်အောင ဘာဖြစ်မှန်းကိုမသိပါဘူးကွာ။ဘာဤမှန်းကိုမသိဘူး။ဘာဤမှန်းသိသွားအောင်။ထမ်းတော့သွားမလား။ထမ်းတော့ထမ်းတော့မသွားရင်မင်းကဘယ်သွားမှာလဲ။တကြီးဥဖိုးစီအိမ်ကိုသွားမယ်။ဟာတကြီးဥဖိုးစီအိမ်သွားရင်ထိတ်တုံပဲရှိမှာရောကွာ။ဟေးငါချစ်တော့တယ်လေရားနေလို့တကြီးဥဖိုးစီရဲ့ထိတ်တုံနဲ့သွားရှို့ကြည့်ရင်ကောင်းမလားလို့စဉ်းစားနေတာ။ဘေးတို့မင်းတကူကဖြစ်နေပြီချင်တယ်ဟုတ်တယ်ကွာငါလည်းအဲ့လိုပဲထင်တယ်ဟာဟေ့အောင်မင်းရင်ထဲမှာဖြစ်နေတာတော့မဟိုမင်းကမင်းမသိဘူးလားကွာငါလည်းသိတယ်လို့မသိတယ်လို့ပဲကွာဒါမဲ့ငါရင်ထဲမှာတော့တလက်လက်ထဒါဆိုသေးကြပါပြီဟေ့အောင်ဘာသေးကြတာလဲကွာလာကွာတကြီးဥပုသ်စီကိုသွားမလားတော့သွားကြည့်လေသွားကွာအပြစ်ပေးအောင်လို့လားဟုတ်တယ်ဘာတော့လဲမင်းတို့သားမီရောကွာဟမ်ဘာလို့မင်းတို့လည်းကျွတ်တဲ့သားမီอ่ะမင်းတို့သားမီအကာရမရှိအချက်မရှိရေချိုးတယ်သူများကြီးဟိုလူကြီးကြီးလူကြီးတယ်ဟွန်းတသက်လုံးကဒီလိုချိုးလာတာအခုမှဘယ်လိုဖြစ်တာတော့ဟင်ဒီကတော့ခေါ်လို့အလန့်တကြားနဲ့ထင်းဟင်းဝတန်းလန်းနဲ့ထမင်းများစာမလားလို့အခုတော့ तू ကဘာပြီးပြောမှမသိဘူးဟွန်းမပြောလိုက်ချင်ဘူးကွာငါမပြောလိုက်ရှင်ခင်ဗျ
Baru. Ia urin ni dia, baru cerah, tiga. Baik tiga le. Nyetia ciri dia, nak song jauh, pilih tempat dia le mah, tuah di bawah song jauh ni le. Eh lah yo, baca lu le, tiga. Jisura, ni yang ni ni yang siapa tu bawa beli? Kini cuci juga le, dongji puri. Make up for me. She is so much. You're like me. Mama. What's that? Sign up. Can you tell me that's what I say? Go to me that's what I'm going to say. Hey, look. You are me. You are see that she will be able to put her like that. Hey, look. You have to see what I'm going to do. Can I make so you? Can you look at me? Tapi awak lusa, cecik bejat ni soi, kini jom ya. Tapi awak lusa, oh, lusa dah dah. Siapa cemau tu way doni ni boleh lah boleh. Okey, okey. Ame, okey. ไม่ได้คิดอะไรอะไรอ๋อที่เนี่ยที่จะตัวเองเราไม่ต้องเจ้าหัวเท่าเราลงตัวเป็นเราผ่านเราลงเต็งหัวเต็งโจชิไม่ใช่กูจีเลยหัวไอ้หนูหัวเราอย่างนั้นเราต้องกับผู้บ้าเลยไอ้ที่พยายามมาติดสาบอยู่ไอ้เจ้าเอาเลยสูรุเราไปดูเนี่ยหาบาสิสูรุเราติดสาบตัวเรามาไม่ติดหัวเฮ้ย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 
Pedro ye. Pedro. Ya. Jua dai ka ma dau ni ma san da pi lao daw yu san. Ka Pedro. Nga khai ni ao cha ye la. Jo a ye di ji ka da chi lo ma au me. Di thamin sa wo ye de ba kaisa ye ji ni mya mi de. La lo tu ne twei bo me ye, la lo tu ne de. La ba kwa mi na. ชีชีตุกนอกไล่ไปล่ะชีอะเปลลุเสียไปมาแล้วเปียวเสร็จมันเปลี่ยนบ่ผิดล่ะเลยลูกถ้าส่วนนั้นสั่นทุกข์กันอยู่จ้ะโหมะนี่อ่ะเลยนี่เนี่ยน่ะเลยโหมีนจินโลสุบิ๊ดเนี่ยไอ้กูอ่ะลาจิดาอะนี่เผ็ดตะจีเนี่ยโตลงงั้นโหมะเนี่ยเปลี่ยนไปล่ะอะนี่เผ็ดตะจีนี่มะเนี่ยเลยนี่โหลุลุละละตุยอ่ะอ๋องสุบิ๊ดงาอะล่ะอะเมยอ่ะเยเรสั่นเวไข่นี่ลูกหางาสั่นเวนี่ลูกเนเนนี่ลောက်จะตัวล่ะฮะนี่เป
เฮ้ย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 
အမိုးပြေသွားတာပဲကွာအေးငါတော့အမိုးစုသွားတာလေယောဟာဟေးယောဆက်လုပ်လေဆက်လုပ်ပါသွားပြီဆက်ဆက်လုပ်ဆက်လုပ်ထပ်ပြီးအောင်ပါ။ဟာ။မော။ဒီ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 
ไปดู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 ว่ะมาดูโอ้จะจิตตะมีโหเลยเปิดโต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 ว่ะมาดูโอ้จะจิตตะมีใส่แล้วก็นี่เปิดโตเปิดโตไล่ไปแล้วต่อไปต่อไปมาป๊อกอยู่ป่ะเปิดดิเปิดดิเปิดดิมาดูมาดูโหดิมาดูเปิดโตอ่ะไปไปไปมาดูเดี๋ยวก็มาหมองดูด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 าหม
ตะจี้ก็บ่บ่กว่าเจ้ากะแลตะจี้ก็บ่หมอกเตะกองนี่น่ะตั้วไปชิ้นมาเลยจกตะไต่ขาจ่าบ่ตอกเมียอเมริกว่าตั้วอเผเลยเฮ้อเมียปู่กิ้วไซด์ติน่ะบ่อเผซุละปู่จ่องมาบ่งาตะจี้ปิ๋นนี่โลว่าซูกว่าอ๋อเจ้ากะแลตะจี้ก็ผิดนี่โลว่าตอแม่ติเมียเนียระกาไล่ปี้งาเนี่ยชิ้นนี่ล่ะเว้ยตอกเมียดิแกตอจ่าบ่รอเปียตะจี้เยตอจ่าบ่รอตอจ่าบ่รอฮะบ่มีหมอเลยจ้ะ อู้เราส่งนี่ตะจี้ตะมีเยตีนท้องชิ้นพะยาเอาหลอกพี่ปี้ตู้เนี่ยตู้เองอยู่เปลี่ยนหลอกพี่บ่ตะจี้เยหึมีเปียวเราปี้ตู้อ่ะงาตะมีโอ้ไอ้เราจะเราตะจี้ก็เปียวจินน่ะเราสกาเปียวจินเราเปียวจินก็ไม่ได้เลยพี่ตะจี้อ่ะปอกพี่ปอกพี่ปอกพี่เนี่ยสอเราบลูเสร็จเปียวเลยยามเลยโหปี้ตู้อ่ะดิตะจี้ตะมีนอกกูดิไล่จี้โหไม่จี้ดาบาอะรู้เปียวมั้ยล่ะอะล่ะป้องจินโหไม่อยากตะจี้ก็ตะหลอกผิดนี่แหละอ่าเมติอ่
ไอ้ยันเปลี่ยนเนี่ยเนาะเมย์เฮ้ไม่คลีไปเปลี่ยนมาบ่เฮ้ดูยีได้บ่ายท้าเนี่ยไม่จ้างไม่ดีล่ะเฮ้ตะบูอยู่ว่าตะบูน้าเอ้ได้เฮ้อายุโดไม่ผิดปูตูลินอยู่โดไม่ผิดปูอะไม่เลดอตูสิทธิ์เนี่ยตู้กูตูยูจริงอยู่มาบ่เม้งบ่มาบ่าวอะมะปูโดไม่อยากอูเมย์เคลินลินอยู่ไล่ตาเนี่ยไอ้กองกูจอกอ่ะช้องมีเอ้เม้งหนองมาตูญาหน้ามาอยู่จริงเนี่ยตูญาเลยเม้งหน้ามาอยู่อ่ะอะตะเยเว้บ่อตะเยจ้าโลก
မဖြစ်ဘူးလေ။ဟဲ့ဟဲ့ဟဲ့ပြေတော့ဒါပြေတော့ရှောင်းရအနေကိုလိုက်ချောင်းလို့ဟုတ်တယ်ကလေးနဲ့ပါလဲ။ကိုခင်လေးကိုချစ်ရတယ်။မနိုင်ပြောရမလား။မနိုင်ပြောရမှာပေါ့။ကိုကလေခင်လေးကိုလေ။ရမ်းချစ်တယ်။ရင်ထဲမှာနှင်းနေအောင်ချစ်တယ်။ကိုခင်လေးကိုပြတ်တော့မသွားပါနဲ့နော်။ကိုပြတ်သွားလို့ရှင်ခင်လေးကယူရမှာ။ခင်လေးကိုခင်လေးကိုပြောလို့ပြတ်သွားမှာ။ကိုခင်လေးကကိုလည်းဒီလိုရေးတယ်။ဟဲ့ကိုလည်းဒီလိုရေးရမှာ။ခေလေး။အာနမအတရည်ပြင်းပြီးကသူ့အတွက်လည်းလက်ဆက်သက်တော့ငယ်နေရည်။ကြောက်ချင်မဲ့။မင်းငါ့ကိုတီးတီးနဲ့နေကိုစူးစားနေဟမ်။ကိုမော်ကတို့ဟာ။ဟာ။မင်းမော်တည်းချစ်တော့ဘွာ။အမချစ်အောင်ကွာ။ဘယ်မချစ်အောင်你这个气呀，妈！下回不下回不下回不！哎，我把作业都快发了，哎呀，那木啥嘞？啊，妈，我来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 。你别吵，这妈老王进来，奶奶在接。这妈老爷打了，地板都奶奶在看过，这妈老王为啥没？
အခုကိစ္စကိုခန့်တော့ဖောက်အောင်လုပ်နေတယ်ကျမမကျေနပ်နိုင်ဘူးမြို့ကကိုပို့ပြီးတော့ထောင်ချပေးမှာကျမသားလေးလူမိုက်လိုက်ရစွာဖတ်မှာလို့ရှိတယ်ကျမမိသားလေးကိုထောက်ထားပြီးတော့မြို့ကကိုတော့မပို့ပါဘူးရှင်ခုလိုဖြစ်ရတဲ့ကိစ္စလေးလေကျမလေးတွေ့မှုမိဖြစ်ရတာပါအော်ဒါတော့ရှင်ဒီပြောပြောကြိုက်လို့ပြောတာပဲကိုနှမကိုထိန်းတာပေါ့ကြောင်စမ်းများထိတ်တော့မကလို့ကျိုးတင်နေတဲ့တရားကျုပ်ကရုံးဆိုင်ပြီလားဖျောက်ချင်မဲ့ငယ်လိုက်ဒီငါ့ကိုတော့မနေကြဘူးမှတ်ထားပါထိတ်ကောပီနုမင်းသူကြီးရဲ့ရှင်းမှာတော့အော်လာဟိလာမင်းငါကိုရဲမြို့ကပေါ်မယ်ကွာဟဲ့တချီကျွန်မသားလေးအခုလိုမိုက်တယ်မေဖြစ်တဲ့ကျွန်မအဆုံးမတင်လို့ဖြစ်ရတာပါတချီရဲ့မြို့ကကတော့မဟုတ်ပါနဲ့ရှင်ကျွန်မတောင်းပါပါကျမသားလေးလိမ်မလာအောင်ကျမဆုံးပါပါမေခင်လေးတို့သာဆောက်ရှုံပါကျုံမန်နေဒီလိုလှုပ်တာပဲမျိုးကမကလည်းထောင်မဲဖို့ကျုပ်ပြုံးဆိုင်ဘူးမေတို့ဟဲ့ဘယ်လိုလုပ်ရလဲလေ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 ဘယ်လိုလုပ်ရလဲလ
ဖျားကိုကြားနာနိုင်ဖို့တောင်းနိုင်သောနာရှိဖို့ခဲရင်ချင်းလူသားအဖြစ်ကိုရဖို့ခဲရင်ချင်းယုံကြည်တိုက်သောဓမ္မတရားကိုယုံကြည်ဖို့ခဲရင်ပြီးတော့မယုံကြည်တိုက်သောအထံမှာမကောင်းတဲ့တရားတွေကြတော့ယုံရတတ်ကြတဲ့တကကြီးမှန်ပါဗျာနောက်ဆုံးချက်ကတော့ရဟန်းဘဝဆိုတာရခဲ့ပြီခြင်းပေါ့တကကြီးမှန်ပါဗျာဒီဒုံလဘတရား၅ပါးတည်းကမှာ လူဘဝဆိုတာရခဲ့ပြီခြင်းပေါ်တကကြီးမှန်ပါဗျာဒီလိုရခဲ့လာတဲ့လူဘဝကိုရတဲ့အခိုက်မိမိအတွေ့ရောအများအကျိုးအတွက်ပါကောင်းကျိုးတွေကိုဆောင်ရွက်နိုင်မှသာလျှင်လူဖြစ်ရကျိုးနဲ့တဲ့တကကြီးမှန်ပါဗျာဒီလိုမှမဟုတ်ပဲလူဖြစ်ရပြီးတော့အတ္တဟိတပရဟိတအများအကျိုးကိုမတည်ပို့ဘူးဆိုလို့ရှိရင်လူဟာတိတ်ဆိတ်နေတူတူပဲတကကြီးမှန်ပါဗျာ Thank you.
ไม่ต้องเชื่อมาวิอ๋อเมียเลยไปเที่ยวมาสามสิบลูลูสิตาลุยมาเลยเมียเนี่ยเพื่อตาเลยมาเนี่ยนะเนี่ยเลยไม่ต้องเชื่อเมียเลยไม่ต้องเชื่อมาเมียเตยว่ามันหายมาอ๋อเมียเลยไม่ใช่หนูมาเพื่อตาลุยมาเลยเมียโอ้เมียเตยว่าลูกเชื่อจังกับเป็นตัวตัวนี้มาเลยเนาะเนี่ยนี่เลยลูกเรียนรีบบอกอาเตยว่ามันยิ่งมองลงมาแถวโลกไกลจังน่าเลยมา เมื่อเจ๊เด็กเก่งใส่เพื่อนแต่มีที่นี่ใส่ดอกค้ามันเร็วดอกคลีนไปเลยน้องแม่แล้วก็ไอ้บีดูเลยเลยไม่น่ากันเลยเลยเปล่าไอ้ไหนน้าช่วยเอามาเสียงยาวหน่อยอ๋อเมียเลยไอ้ไหนน่าช่วยมายาวมาเนี่ยเมียโอ้ยที่ใส่ดูเลยตับดูสีเลยแต่มีเนี่ยมีเนี่ยใส่สักหน่อยจังนะยี่ดูเลยใส่ยี่เลยมาสักเชื่อมาวียี่ไปเอาคุณเลยไปน้ามาชอบไปจริงเลยดูดูแบบงาตัวไปเลยยี่ไปน้าแต่ไล่ว่าจังเนาะอ๋อเมียเอาไปอยู่แต่เอาเสียง
ใจกองลงมาสายสับไปเดี๋ยวว่ามาบ่อมาเลยสับไปเสียเตไปเสียดีลูกกองมิวอะไรโมมองอยู่ที่อุท้องทำไมเนี่ยพ่อใจพวกกองเนี่ยกองซ่าเตี้ยล่ะอ๋อมาเลยลูกจะเอาที่ไม่ใช่สับอะไรอ๋อมาเลยดีกองเนี่ยเยอะเสียมัวเลยโมมองอยู่ที่จะทำมาสับเตี้ยเตี้ยล่ะไงมาทำไมกองซ่าเนี่ยอะไรสุดก็ขนาดขนาดใช่ตัวมันลาลาไปโชว์นี่นะว่าดูเลย ขนาดขนาดตัวกองเทียบต้องทำอะไรก็ได้ช่วยร่างกองเนี่ยอากงอ่ะเอ้ยคุณลุงนะแล้วไม่ต้องไปไหนนะเฮ้ยสาสาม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 ส
我没见嘛，我啊，咱们哩，那空没嘛皮的。这个，好，俺没嘛，你别别动，俺看看，好不好？俺看看，看看，哎，你个意思，你也见俺屋里的，俺家嘛。对了，看见了，看见了。哎，你俺来嘛帮俺看见了。来嘛，把俺们抱过来，走进来了。嗯，啊，拉龙头，拉龙头，拉龙头。 没来拉酸么破钢的了，被毒死了，没打着，谁顾他的吃皮脸嘞？要别给我了，光。这老嘞，谁在那冒菜嘛嘞？阿西呀，人家人家说了，有那家的嘛，来白茶吧。拉龙头说了，不玩赌的，是要把咱那嘛抬着那把阿西。哎，好的，我乖我龙乖我好的，俺龙一个那三角白脸没白色。 我啥子鸡？开哪只那钢板呢？拉龙都龙，他贴到明年嘛，来拍照嘛不挂。来拍的，苏米，再见了，毛头的用的嘛，比武阿西啊。阿叔，我怕老阿不嘞。那我那木那钢板都贴着比，接着苏嘛，叫我奶奶了。哈，哎，你讲我再接着到阿哥讲了，这样了，阿给讲的那话。 啊！别别个叔叔，娘别个叔叔，过来家里等个鸡，哎呦，我抱，这鸡别了，阿爸你改来我么？不露改呀嘛嘞？哎，
ပဲသွားကင်လဲကြအောင်ကွာကြီးကြီးတော့ဒေါ်လေးဒေါ်နေနေခတ်ဒီကောင်းတယ်နော်အေးမောင်မလားဒီကောင်းတယ်ခိုင်ခိုင်ခိုင်ဆန်ရွေးနေတာလားဆန်ရွေးစရာလားစပယ်လုံးရွေးနေဟွာကြီးကြီးတော့ဒေါ်လေးဒေါ်နေနေခတ်အတွက်ဟာလေတော့ဩအညာတညက်ဆိုတာရင်းနှီးချက်နဲ့မှလိုက်ဖက်တာမလို့တညက်နဲ့လက်ဖက်ကြောက်ပါခင်ဗျာရာဇာကြီးကတော့ဆိုတော့အရေးပိုင်းမိကြီးတော်ရှင်ဧကံလို့ရတာပေါ့ခင်ဗျာဧကံလို့ရတာပေါ့ဟုတ်ပါတယ်ဟုတ်ပါတယ်ကွဲဟုတ်ပါတယ်အော်မင်းကတော့ဒီပြောလိုက်တဲ့စကားတွေအစင်တန်းလည်းရှိလိုက်တာတနေ့တခြားကြီးပွားတိုးတဲ့အုံမကွဲကျွန်တော်မိပါများလဲဧက20နွားက18ကောင်တိုင်ပါတယ်ခင်ဗျာမိပါများအမြဲဆုံးမှတာတော့ရွာတကြီးဆိုတာကျွန်တော်ရွာမှာတော့ဘရင်ကြီးတဲ့တကြီးကတော့ဆိုတာကလည်းကျွန်တော်ရွာမှာမိပြေကောင်ကြီးတဲ့အဲ့တော့အမြဲတမ်းရိုသေလေးစားရမယ်လို့ဆုံးမထားပါနဲ့ခင်ဗျာဆုံးမထားပါနဲ့အမလေးနေမေးကြရှိလိုက်တာကွယ်ပြောလိုက်တဲ့စကားတွေကလည်းအဆင်တန်းရှိလိုက်တာဒီနေ့တခြားကြီးဘွားတိုးတဲ့အော်ပါဆိုတဲ့လူလေးရဲ့အိပ်ပါဆိုခွေးဟောင်လို့ငိုမိတီလာကံပေါင်းအောက်ကဖားကောက်ခဲ့ပါဖားအထီးကသုံးကောင်ဟဲ့ဘယ်ဖြစ်နေလဲစကားပြောတာမသိလားအဲ့တယ်လာရင်အရှင်ကအလိုလိုဖယ်ပေးရမယ်ဆိုတာသတိဥတော်မသိဘူးလားဘာဖြစ်နေတာဟာဘာလို့ရမှာလဲအခုကျုပ်ပိတ်ထဲကအဲ့တယ်ကအုံအံဂွီခွန်းနဲ့တခွီခွီနဲ့အချက်ပြနေပြီဗျဒီမှာထွက်တော့မယ်အရှင်ခေါ်ပေးပါတဲ့အရှင်လည်းမရှိကြဘူးအရှင်လည်းတယောက်မှမရှိဘူးဟာပြီးမှပေတို့ကိုညစ်ပတ်တယ်လို့မပြောနဲ့တော့ပါချလိုက်ပါကောင်မြေလေးရောက်တယ်မခါဘူးဒီဤပါတဲ့ပေးအောင်ပါလားဟောဖို့စီအမလေးနေရွာသားဒီမိရဲ့ဘာလို့အမလေးဟာမရှိကျေသူချာအခုဒီဤပါရင်လို့တဲ့ဟိုကရကကနဲ့ပြောအဲ့ဒါပဲပြောခွေးကျွန်တော်ကမိုးတာပဲမင်းတို့လည်းအစင်တန်းကြီးခွာပါခွာပါဟုတ်ကဲ့ခင်ဗျာဟုတ်ကဲ့ခင်ဗျာအဟုတ်ကဲ့ဖေးအောင်အဲ့ဒါနမူနာပဲနမူနာပဲကဲဒီရတော့လေးတော့နေပြန်ပြန်လိုက်ပါဦးခင်ဗျာပြန်လိုက်ပါဦးဟိုရတဲ့ကြီးသမီးဆိုတော့ရွှေမင်းတိတိလေးပေါ့ရွှေမင်းတိတိပြန်လိုက်ပါဦးမယ်ခင်ဗျာကြာကြာကြာနေနေလားတွေ့မယ်ဗျာတွေ့မယ်ငါတွေ့လာရင်တွေ့မယ်လေချစ်တယ်လို့ကျင်းကျင်းနာနာခေါ်သမှာဘလို့ခေါ်မှာလဲကိုကိုချစ်ဒါမှမဟုတ်ဘူးဟာခေါ်ကြည့်မအောင်ဖြတ်စေရတယ်အဆိုရင်တို့ခေါ်တော့ဟိုက်အတော့ကျွန်တော်ကတ်ထားပါတယ်ဆိုမှတတလေးလားမိမိလေးလားဟာတော့ခင်လေးပြစ်မသွားအောင်ခင်လေးပြစ်သွားအောင်ကျပါခင်ဗျာယူချင်းလို့ပါတတလေးလားခိုင်းလိုက်တော့ချက်တယ်တော့ဟာဟာဟာတို့ရဲ့ကွာဟေးဒီမင်းကြီးလွတ်လာမယ်ဆိုတော့သိလို့ငါကတော့ထမ်းတော့တော်တော်လို့ပိုက်သိနေရတယ်ဟာလားတို့ချပြီးတော့လာလိုက်ကြအောင်ဟေးအညာသားတော့ထမ်းရကြိုက်တယ်ကိုကအောက်သားမလျှောက်ပြတဲ့အရသာတွေပဲမိရမှာဖြစ်ပါလားဟာရတယ်လေတုံးအောက်ကဖာကိုအောက်ကငါတွေ့တဲ့ကွာအဝင်လူပြီးတော့မချောက်ပြတဲ့အောက်သားရှာတယ်မင်းလေးငါစီစဉ်သားပါလေကွာဖာဖာကြီးလေနေကြီးဩဩဒီလိုလားဩဒီလိုပဲငါဆိုတော့ပဲပေါ့ကွာလေးပလေလို့သေးပွေရအဖြစ်မျိုးမရပါလေရောရပ်ပလေနဲ့ရွေးမလားရကဝဆွေးလေးနဲ့ရွေးမှာပြောရပ်ပလေရကအကြကောင်းလေးကောင်းကြကောင်းလေးကွာအဲ့ဒီတော့ကျင်းတဲ့ချောင်းကလေးသတောင်းလို့သွားတော့လိုက်ကြအောင်ကွာကောင်းလိုက်လားဝါတူတော့Thank you.
ဆရာလဲသွားကြမလို့လဲဟိုရွာထိုက်တယ်ပါဗျာမင်းဒီနေ့မှလွတ်လာတာမို့လားတင်ပါဗျာရွာထိုက်ကိုဘာသွားလောက်ကြမှာဟိုဟိုတိတ်တိရှင်ဗျာမှာတန့်ရှင်းလို့ပြီးကုလို့လိုချင်လို့ပါဘုရားတန့်ရှင်းလို့တာကောင်းပါလေကွယ်ဟုတ်ပါဗျာဘုရားတန့်ရှင်းပြီးရင်မင်းတို့ကကုသိုလ်လူချင်းမှာတော့ငါးချောင်းကိုလည်းလာပြီးတန့်ရှင်းလို့ပေးလဲပါဟုတ်တယ်တင်ပါဗျာတင်ပါအေးတွားကြဟဲ့ဒါဘယ်လဲဟဲ့ဘုရားဒီဘက်မှာလေကုသိုလ်လူချင်းနဲ့ဆန္ဒနဲ့စောရလို့ပါဗျာအေးတွားကြရန်နေကြောင်ချေပေါက်တယ်တော့ရအောင်တန်ငါးဆိုတာရတနာသုံးပါးထဲမှာတကားပါမှာပဲကွာတန်ငါးကိုညာရင်ဘုရားကိုညာတယ်ပဲမညာရင်ဘာကြောက်ဟာဟိုဒါဆိုရင်ကုသိုလ်တပည့်ငရဲတပိတ်သားတဲ့ဆယ်ဝန်ဟုတ်တော်လောက်ထမ်းရတော့ဖို့အတွက်တပည့်ဖို့လောက်လို့ကုသိုလ်ယူသင့်ပါလေကွာသွားမယ်ဟာပြန်ဟိုမြက်ပဲလေကွာဘုရားကိုတော့ဟာဘုရားကဒီဘက်မှာလေThank you.
哎呦，我的老来了，没人了。哎呦，表弟，我表弟咋下楼去了的？挂了没吧？哎，啥？哎，哟，表弟，下楼也没弄啥的，就是有那个红的。哈，怕你开后门的吧？我。哎呦，开后门后顾，没弄对，没弄对，没弄不怕乌鸦，为啥弄你嘞？没弄你要掉过的，下楼了，上回不弄嘞。走嘞，我们啊，哎，爸爸爸上来。哎呦，上楼的阳光那一号，我一拿龙牙卡了。哎呦，上楼没上啥路线。 哎，啊，媳妇，我家有来海的家了，没娃不呀？这个，你这家里你要了，趁着乌老酒给咱嘛，对吧？不多的多了，压价就好了，对吧？不呀？但是老大姐，培养也难得了哇，养老不安逸吧？你呀？刚那不乖，培养养老不呢？你那面那里来养老不呢？不难养育哦，对吧？不呀？ 是不是啊？我直接不养，这辈子都我上来吧，这辈子。哦，不养嘛不。哎，这个没啥子，不养，不养。给，不给嘛？讲，我们奶奶那里到家。对吧？对吧？哎呀，你看，偷米的是嘞，这都来米的没有，哥。我没有来过呀。你妈，太大了嘛嘞。你看，不养，讲嘛嘛子，讲大嘛子，这都要要起嘛子，哥。给，到家，到家。 对吧？别，哎，到后面，操妈逼嘛，还不啦？妈逼，对吧？老妈的逼，我嘛，都去。秋叶哪海的家伙？秋，秋哪的逼啊？都他妈娃了，秋宝贵。他妈娃，秋得过看路比了。路里阿罗，都拉皮米外家。 ดูแลพี่ตัวเลยข้ากูก็จะการุตาผู้ใจละข้าจะเลี้ยงตาผู้บาดเลยพี่ชูเนี่ยข้าไปหาปูพี่ยาตาชีเลยข้าบ้าเลยเจ้าก้าชูเจ้าก้าข้าเนี่ยเพื่อชาลูกเราไม่ได้จับกูละชูชูหาปูพี่เราเข้ามาเลยพี่เจ้าเย็นละเจ้าไปเลยเจ้าไปการนี้ยังคุยกับพี่ตัวเลยข้ากูนี่รู้ว่าป้าจิ้งจิ้งเราต้องจับ ไอ้ไปดูพี่นี่อาบาดีลาวอยากได้ยังไงมันไม่ไปเลยพี่แค่สูบยาเสร็จหมดปานาดีปานาเวียมลีเต็กแค่ไหนธรรมารียามีอาเดินหน้าด้านาเวียมลีเต็กแค่ไหนธรรมารียามีกามิตุไม่ใช่สิเวียมลีเต็กแค่ไหนธรรมารียามีมุตาวาดาเวียมลีเต็กแค่ไหนธรรมารียามีเฮ้ยแต่บ้าเจนี่ดีแต่ละ กามิตุมิซาเซียเฮตูรามิริยาเฮตูรามิริยาบิซาบมาดัตนาเวียมนี่ติดขับเลยฮะงาบาดีลาเรมาสูงจุลมุกาตูราเบตกาเปตุเยไอ้ดับบ้าวจุลนไลตันเนี่ยที่สิกาปงมันไม่ดอก ไอ้ดอกเจ้าเนี่ยลีบ้าวจูหลงบุสุราเลยวันมันเลี้ยดอกมูดมาสุรามูลาบีสุราเนี่ยแต่พูเลยวันมันเลี้ยดอกมูดาวาราสุรามูดาสกาวเจ้าพูเลยวันมันเลี้ยวกามิตุไม่ซาซาราสุรามูดาบายตาบิวตมีบิวกูเชื่อสีบุเลยวันมันเลี้ยวเหรอไอ้ดอก ตุลาเมริยาสุดเลยปิกลิตกูจูหลงไล่ตานเนี่ยเจ้าเนี่ยลีบาลงจูหลงบุเวมลีอุปเชตตัวเลยตุลาเมริยามิซาปมาราธานาเวรามิติขับเนี่ยตุลาสุดเลยเอเจกูช่างเจมูเยจีเลยโอ้ท่านยี่ตาวดารุยี่ตาวดารุสุดเลยก้าวใหญ่เลยมะก้าวเหรอพี่มะก้าวมันดีเหรอตาเนี่ยบาปิโลดีตุลาสุดเลยท่านยี่กูตาวะ
ก้าวแม่ดีมาตอกจานเนี่ยฮอดล่ะเออเตเตบ่ครับแกอ่ซองอยู่จ้าอุ้มล่ะอยู่บ่ครับเอ้ไอ้5บาทตีล่ะลงเนี่ยเนาะพยาไปได้อ่ซองก็တော့ซ้วนแท้ซုံแม่บ่ตะกาโหลแกอยู่จ้าอุ้มล่ะอยู่บ่ครับอยู่บ่ครับก้าวเลยก้าวเลยก้าวเลยนอกกูท่านเยอะตัวมาตอกจานเนี่ยเนาะ5บาทตีล่ะลงจองซองทิ้งบ่ถ้าซื้อยัง ไปเรียกสามารถเช็ดชี้เลยไงอโจทุ้ยสออัดดาวเอ้าล่ะบอกล่ะเหรอโหบาจ้อทุ้ยเลยกว่าโอ้กันซาดาอโจเปี้ยนี่รู้ป่ะตะคาเรตารุขอไปไล่ตู้บารมีผิดไปตะผิดป่ะฮะโหบารมีอ่ะบ่รู้ผิดมาเลยตู้อะเหี้ยเว้ยตารุขอไปไล่ปี้เลยฮะฮล่ะเอ้าแล้วก็ขอไปกว่า ทองถั่วสีนี้แดงเนี่ยเจ๊ะอโจซุ้ยเนี่ยดิบ่ฮะอ่ะเนี่ยพะย่ะล่ะเนี่ยบ่ใส่มั้ยไม่ใส่บ่ฮะใส่ลูกเว้ยหาไถ่ตรงอ่ะลุ๊ดเด็ดนี่มาพะย่ะโหล่ะไปตันชีลงกุโดอยู่แล้วงัดกุโดเลยด้วยดิอ่ะพะย่ะโหล่ะเนี่ยฮะนี่ได้ตาลูกเลยอ่ะเอ๊ะบ่ฮะตาลูกตาลูกกว่าทีน้อทีนาเว้ยทีนี้พะย่ะอ่ะดิทองเลยบ่เป็นดีบ่ได้บ่นี่พะย่ะไม่เอาเลยตาลูกเลยเอาล่ะอะเสนะกุโดตะวะดาวยามี ตัวนี้อ่ะวันนี้ว่าบาเลยเสียรู้ว่าดิบ่รู้เนี่ยไม่เอาที่ช่วยเอาเลยไม่เอาตัวนี้ตัวนี้ฮะซ่าก็ไม่ได้เจอนี่มันเล่นมาแล้วนี่มาอ่ะงาอ่ะซ่าดิอ่ะเล่นมาป่ะอ่างาไม่ไม่บ่าไล่แจกกองเนี่ยงานี่เล่นมาเอาซุ้มมาเนี่ยอารู้ก็ดูมาให้ดูถึงว่าจ้ะเข้ามาไปก็เล่นมาอีกเฮ้ยมานี่กูอยู่วุฒิตรงอ่ะชิงลิงจันทร์ลูกเปียวแก่กูอ่ะงาดิ ที่ว่าซาตะจีเอไถ่ตรงอ่ะหลุดล่ะมาท้องก็หลุดล่ะตัวเลยเว้ยติล่ะมาอีแฮมเปียวล่ะเว้ยเอ้ยบาเปดูเยเอาสมมาบ้านนี่เนาะเอ้ยบาดิงาเล็กดิแท้เปียวอ๋อนี่นี่โหเนี่ยล่ะซอมเปียวอ่ะงาโหเปียวล่ะซอมเปียวเปดูพี่น้องนี่เราอยู่ดาบิงาคุณน่ะขอให้ตาลุตองเฉยจะเฉยช่อยเนี่ยเลยเรื่องอ่ะเอาไปเอาไปอ่ะถ้านะอ่านะมุน่ะอ่ะหลุดอ่ะโอเคอ่ะ ไม่ได้หรอกเว้ยไม่ไล่แต่ตะมีไปดูด้วยตาลูกเลยต้องกูนะขอลงไปปีเดียวจูซัวเวมีนี่ไอ้กองเนี่ยผิดไปแล้วจ้ะพี่ตะแกวสั่นลงไปซ้ายเนี่ยก็หัวกองเฉยนี่เลยมาบ่ทันต้องละอย่ามาไม่เอาได้มั้ยเนี่ยจะต้องไม่ก็ตะมี ไม่ใช่แค่ตะเกียงตะเกียงยิ่งไปสุดแล้ววะไม่ใช่การแก้กองมาไม่ดีมันยังจะตะเกียงไม่ใช่ไอ้สาวมันรู้จักไหมเป็นรู้ว่ามันไม่ติดไม่รู้ว่าคุณยังเอาเราบ่ไม่ใช่ที่นี่แต่ที่เราพักทุกวัน
不要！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 
ชินไถ่ตรงชินไถ่ตรงเออไถ่ตรงมาพี่เลยอ่ะอมะนี่หวาถึงมานี่เปยตั่วโหลูตาบัวพี่จ่อมะโนอะล่ะบาพี่เลยอะล่ะบาพี่อ่ะเนี่ยเปยตั่วลูตาบัวพี่จ่อชินไถ่ตรงนี่ล่ะชินไถ่ตรงนี่เนี่ยค่ํามั้ยค่ํายังจอกกะทําไม่แจ้จุยอ่ะมั้ยพี่รออีอ่ะเนี่ยเตยอ่ะอมมั้ยอมะนี่ดอกกะเลยอะไรอย่างรู้ชินเลยหมอตาดิว่าไถ่ตรงนี่บะคังตู้เยียดิอ่ะนี่บาดิฉีไปบ่ตุมะลาเนี่ยเยียดิอ่ะบาดิฉีไปตะมาตอ
ကြည့်ကောင်းရဲ့လှုပ်ရတာပုံပြီးရုံမှာရိမ့်တယ်လို့ပါဗျာပုံပြီးရုံမှာရိမ့်လို့ရိမ့်လို့ရှောင်းလေးကောင်ဗျာမေကျော်ရောက်ဆောင်လုံးချက်နားဆောင်ပါဗျာဒီကတိတက်လိုက်ရပြဿနာကဒီမှာလည်းသွားမယ်လို့ပြောကာလဝိပ္ပနောက်ကိုတဲဆိုသလိုဒီကံရဲ့အကျိုးဆက်ကတကာလေးပုံမှာပြန်ပြီးတော့တန်တရားလဲနေအောင်ပါပဲ ကြည့်ရတာတပည့်တော်မှားပါလေရှင်ရတပည့်တော်မှားပါလေတပည့်တော်ကိုလိုတော်မှာရှင်ရတပည့်တော်မှားပါလေမှားတာမှားမှန်သိရင်အမှန်ပြင်ဖို့ကွယ်ဒါမှရောက်ကြောင်းရောက်ကြောင်းမြစ်တော်မှာရောယောဝတ္တတတံဇီဝေနပတံဥဒယပယံဧကံဇီဝိတံတေယောပတ္တတောဥဒယပယံ ဒီမှာလုံးမှာအမေရဲ့ဆန္ဒမြမလေးရဲ့ဆန္ဒအေးဆန္ဒနှစ်ခုတွဲမာတသက်လုံးအနေယူခဲ့တဲ့သူမှာရှုံပြီးတော့ဘာလဲဒီမှာလည်းအော်လို့ဒီမှာလည်း
ตาเปียโจบ่ตุ่นน่ะมาเอาเล็งกางปอยินนั้นเนี่ยฉิกกินโหด้าเนี่ยไล่หาซะผิดตาดิโหตะหน้ามาเองมาเองอะมะเลยเนี่ยดิโลกางเมื่อตั้วตะหน้าเองอะมะเลยจ้าตะหน้ามานัวจ้าน่ะแล้วบัวเมียวยောက်ตั้วมาบ่เอ๊ะอะบ่เปียเปดอะตุเลยมามาแม้สมิเสี่ยวเฮ้ยแม้วินชะบิบิซุมาเอ๊ะอะมะเลยดิโลกางเมื่อคุยพี่กอกจีดอกสุแจ้งเว้ยโกตบี้เพ่นน่ะมาเปี่ยแม้กองซามะหอกกว่าบุเอ๊ะ ဆိုပြီးသူ့ဝမ်းမီးပြစ်တင်လိုက်တာခေါင်းတော်မထောင်နိုင်ဘူးလို့ဘာထောင်နိုင်လို့လဲကောင်းလေဟာသူ့အတွက်သူ့ကို
没别的对，这月龙啊，天开开开的，俺是了，你看下。哦，你说那边好办，那边多呢。大一天，大一天的，你弄嘛弄呀？我那奶奶不干，我爹妈不。他好办了，过来咋了？ 你也来听我讲嘛，苦了没个没有，没没也有的。他俺老娘也偷生没哈，都不愿意讲。这幺龙嘛，这幺爹呗，提了点没事呢，俺爹咋办呀？俺爸妈这一路输给没给，他也撇点赚嘞，俺倒霉嘛嘞。你倒霉没输，俺爹都倒霉了没有呢？这幺龙我倒霉啊嘛。这幺龙我倒霉不是嘛，骗你了吧？ 俺娘来把路撇了，俺妈嘞，俺娘在这里的嘛。路走路买白豆，那木南米呗。路来买嘞白豆撇，你也是丢，偏偏将来又来。对俺老张奶奶来，就是外婆哈，那白豆老张奶奶。俺来路不是不接他吧呀？俺输给买开来有四角米，来买来就比较便宜了，买了个六个地米来。 我也不想你那天，我也不想见你，家里帮我接你，没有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 ，没
ปั่วปั่วล้วยล่ะเด้อเนี่ยเมตุลุบเด้อเนี่ยโอ้คันยาล่ะอีเด้อจ้ะบ่เลยเมตุเนี่ยมาอาเสียอยู่ตะเช็ดแท้ทุ่งไหนลูกอัศดิโหลเล้ซ่าบ่าเลยเด้อหาเล้ซ่าบ่าเลยแกมากาวอีเด้อหลองซ่าล่าเลยดองพี่นี่เนี่ยเว้ยไอ้เนี่ยมาแลเนี่ยเว้ยพี่ก็เลยแท้เบียวเลยกว่ากูเฮ้สุโดมาอัศดิอ่ะมาจาเกเนี่ยเพียงลูก ใครมาได้สิได้ยายเลี้ยบิ๊ดอ่ะอาสติโอตู้มาลาทุ่งอ่ะมานี่อาสติอ่ะสิบ้าเย่สิบ้าเฮ้ยอ่ะเฮ้ยอ่ะดีกว่าเนี่ยปองเนี่ยอาสาตะแบะอ่ะว่ะอ๋อที่สอบต้องไปแล้วเอาไปอ่ะสิ ไม่ใช่หรอกอาเกนน่ะเนี่ยโมลิโดชิมชิวกว่าชิมชิลาลูกชิวทําพ่อฮะอ๋อชิมาเลยครับเดี๋ยวชิมาเลยชิมาชิมาโมลิโดไม่รู้นี่อาบาเลยเปล่าอันนั้นมาโอ เงยเจ็บปิดตัวเป็นเอริสกอลซอยเดียวเปลี่ยวเต็นนากว่าอะคุมาผิดกว่าเม้งอ่ะเฮ้ยบอกว่าอะเม้งบ่มาอันไหนเว้ยได้ด้วยมาต้อมแม่เนี่ยถ้างะบัวมาปฐมอุตส่าห์ต้อมแม่กูล่ะเว้ยไม่รู้เม้งนมูนาปิดโตมาห่มดีล่ะกว่าเข้าป่ะเลยงานมูนาปิดโตอสิ苏联没见你呀嘛？那木纳又要老来，那个嘛是。那就这样。哎，俺那妈别落了。别那妈，俺个不修男不守女。媳妇，没把这个表来过啊？你呀，俺给啥嘛脾气？媳妇。 俺他妈妈没有我懂的事，俺他妈也是个干部，不要买单，你讲。哎呦，你俺们那可那背他，俺他妈也是个干部。弟弟，没过来干嘛？噜噜啦啦背你嘛咯，俺不干，身上背呀嘛不光。 สิ้นซาดีบ่เด้งั้นน่ะมาไปมาพ้องกินเมมิงลาเนี่ยส่งไปบ่เมนบ่มาอนัยเว้ยล่ะไอ้อารมณ์ด้วยเมนเบ็ดก็อแค้ไม่จีอูสุเองอะคู่เฉยมาเมนลงตะเนี่ยคันบ่อึดเลยใจบีใจบี ไม่เป็นไรเราเล่นกันเลยวะเนี่ยเราไม่เป็นไรเราเล่นกันเลยเราเล่นกันเลยเดี๋ยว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 เดี๋
โอ้โหเจ้าเนี่ยเขาเด็ดเป้เป็นสักกูเป่าดันเลมิใหญ่ทายเจ้าเนี่ยก่อนเนี่ยเอาชิสก้าใจเสียหลับอยู่เข้าละนี่เนี่ยหนาวเลยปลาได้ยัยหลุดเป้เป็นยังไงท่านนายหลุดขายยังไงบ้างไหมพ่อแม่เนี่ยหลอกลุงไม่โกะหลุดนานาจีจีโยเลยบ้าสูเลยอีเพคูยังเสียยอดามเชลีละไอ้หลุดสวัสดีหลุดใจลุงหลุดมาโดนวิเชลามั้ยทำไงอะ
မစက်ကတဲထွက်တဲ့ရုံနဲ့နော်သူချင်းလိုက်တော့သွားချင်းလိုက်တာအာဒေါသရင်ငယ်ထိမြောက်ရင်ငါရှက်ဖယ်မလားမယ်လားပြောမဖယ်ဘူးငယ်ရိတ်မှာတက်ထွက်လို့ညအခါလာတာတာကစားမလားနားမလားလို့ဆိုရင်တော့ပါတာတွေအဖေကိုကြီးကလာလုံးသူရှင်ခွန်လေးထဲမှာပဲနားကျင်တာမင်းတော်တို့ကတော့ရှက်ပါလားဟဲ့ပီလင်တက်နေပါ යි ဆိုမှရွှေပါလေလာတွေ့နေပြန်ပြီအဲ့ဒီကောင်ထိရတယ်ဆိုကွာအပြေကဘရာတော်လေအနာသူ့ကိုချိန်ခိုင်းလိုက်တော့နော်ไอ้อะไรไอ้ล่ะเปียวๆนี่แหละน้ำหมูล่ะเว้ยน้ำหมูล่ะเว้ยရပါလေငါကတော့ခတ်တဲ့အဲထဲမှာမပါပါဘူးခါ။တော်ပါတယ်ငယ်ချင်းဟာ။
မင်းနဲ့ငါတရားထက်မွေးတယ်ဆိုပေမဲ့မင်းငါတဲ့နိုင်ပိုင်းကြီးပါလေငါလည်းမင်းကိုကလဲစားချင်နေစိတ်နေထဲရတူဘုကုံကြခံပြီးခွဲခဲ့တာကိုလည်းငါတောင်းမှန်ပါလေကွာရပါလေကွာချင်းမက်ကလည်းမင်းငါနှမဟိုသားမမတ်မရမမပေါင်းပြီးပြီးဘာမလို့ရအဲ့တော့စိတ်ချတဲ့ငယ်လေးဒါလေးပဲရရဒီလေးပဲဘူးမင်းထင်ရရင်ကျင်းတတ်တယ်ကွာဟာရရအမပါဘူးလေကွာမင်းကလည်းမင်းစကားမှာဒီအဲ့ထန်းရုံနဲ့ရိုက်တာတွေကိုပိုပြင်းသေးတယ်ကွာเดี๋ยวๆๆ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 ๆ
ော်20ကျော်မှအိမ်တော်ကြမယ်ဒီလိုသမီးကျော်လေးတယောက်ရခဲ့တာပဲပေါ့လားအဲ့ကြောင့်မို့လို့ငယ်ကအချီအစ်တရားမမေ့တာတင်းတင်းရဲ့မျိုးကိုနာလို့လေးမော်ရီအသေးလေးအသေးမျိုးအဆုံးဖစားကြပါဘူးစောက်ခလို့ဒီသေးလေးမစားပါလို့ဆိုမှပဲအော်မစားကြပါဘူးလို့ပြောနေမှာအဲလို့စားလိုက်နော်စားလိုက်နော်ပစားကြီးကာရာကဘာနဲ့မှသမီးမဝင်စုခဲ့ပြီပဲ။ဟာ။ခိုင်းအသေးတချမ်းကအပါစာ။ဒီကအသေးတချမ်းကအမစာအတူတူစားဟုတ်လား။ဟေးသမီးကမစားမလဲ။သမီးအသေးစားစရာမလိုဘူးလေ။အဘာနဲ့မှရဲ့အချစ်တည်ခြင်းကရကြည့်။ဒီမာလိုက်ကဘာသမီးရော။မတက်တာလို့ခွာခွာလေးနေကြရတယ်။ဘောဒူဝဲပြေရဘူးတဲ့ပဲလေးတဲ့ပြေတယ်ပြေလီစားရအောင်ယောဝိတတတံဇီဝေနပတ္တံဥဒိယဗယံဧကဟံဇီဝိတံတေယောပတ္တတောဥဒိယဗယံနဲ့တကာမောင်ပေတို့ရဲ့ဘယ်လိုနားမလဲတော့ဟွန်းချစ်ပြက်မမြင်မဲနဲ့အသက်တရာနေရတာတဲ့ချစ်ပြက်မြင်ပြီးတော့တရက်နေရတာကလူကပုံပြီးတန်မိုးရှိတဲ့တစ်ခါမှမပြောဘူးဆိုးတဲ့ဘက်မှာနမူနာရွာလောက်အောင်ဆိုးခဲ့တယ်နည်းကောင်းတဲ့ဘက်မှာတော့နမူနာရွာလောက်မရှိစမ်းဘူးလားအားဖြစ်ဖို့ကွယ်တကားမောင်ပေတို့ကဆိုးခဲ့မိုက်ခဲ့ပေမဲ့လူဆိုတာကရုပ်ကိုပြုပြင်တာထက်စိတ်ကိုပြုပြင်ဖို့ကခဲရနေမှာလားအခုမောင်ပေတို့ကဆိုးခဲ့မိုက်ခဲ့တာတွေကိုသင်မုန်းချီပြီးတော့မိမိရဲ့စိတ်ကိုပြုပြင်နိုင်တယ်ဆိုတာဒါနမူနာပဲပေါ့မောင်ပေတို့ကဒီရွာမှာတော့နမူနာပေတို့ပဲပေါ့မောင်ပေတို့ဖြစ်ပြက်မမြင်ပဲအသက်တရာနေရတာတဲ့ဖြစ်ပြက်မြင်ပြီးတရက်နေရတာပုံမြတ်တယ်တဲ့လူဘွားဆိုရယ်ဖြစ်ပြီးပြက်မှာပဲတဲ့အဲ့ဒါဓမ္မတာပဲတဲ့ဟာအာဒါဆိုနေဖြစ်တာပြက်တာကိုမြင်ပြီးပေါ့ဟုတ်လားမြင်တယ်လို့လို့တော့ရှိလာပြီဟာဒါမဲ့လေငါနိုင်ပြန်ကိုတယောက်တည်းသွားအောင်ပြင်လို့အဲ့ဒါအဖို့ခေါ်သွားရင်ကောင်းမလားလို့စဉ်းစားနေရဟိုနေငါနဲ့နိုင်ပြန်ကိုလိုက်ခဲ့ပါလားငါဘာလို့ဆက်လိုက်ရမှာလဲအော်ဟိုနေကလည်းဖရဲဘွားဆင်းလားငါကလည်းဖုန်းကြောင်ကအပြန်ဆိုတော့ဟိုတရားထူးတွေပါတယ်များရပြီးတော့နိဗ္ဗာန်များအတူသွားခြင်းတဲ့စိတ်ကလေးများရှိမလားပေတို့နေရတာလေနိဗ္ဗာန်ဆိုတာသွားခြင်းနဲ့သွားလို့ရတာမဟုတ်ဘူးလွှဲဟမ်းမှတ်လို့နေရလေဟာရပါလေဟိုဖြစ်ပြက်ကိုရှုရရတယ်ဟာနေ့ကဖုံးမွားအဲ့လိုပြောလိုက်လို့လားအာအေးဟုတ်တယ်ဟုတ်နေမယုံရင်မျက်လုံးလေးမှတ်ပြီးရှုကြည့်ပါဟုတ်လို့လားနေရဖက်ကြည့်ဖက်ကြည့်မျက်လုံးလေးမှတ်ကြည့်
ဘာမြင်ရဟာနင်းမျက်လုံးမိထားပါဆိုတော့ဘာမြင်မှာလဲဟောဒါပဲဗောဟာမမြင်ရမမြင်ဘူးလို့မှအဲ့ဒါပြက်သွားတဲ့သဘောဟင်ပြက်သွားပြီအေးမဟုတ်လေသဘောကိုပြောတာလေအေးနင်းနင်းအသက်ကိုရှူသွင်းလိုက်ဗျာလေဝင်သွားရင်မလားအင်းအေးဝင်သွားရင်ဝင်သွားတယ်လို့မှပြန်ထုတ်ပြန်ထုတ်အော်မဟုတ်လေဟိုပါးစပ်ကမထောက်ရဘူးလေဖြစ်ပြဲဆိုတာနှာပြားလေးနဲ့ရှိရတယ်ဟာနှာသီးပြားလေးနဲ့ရှိရတယ်ဒီအာယုံတစ်ခုလုံးကိုနှာသီးပြားလေးပါပဲဒါပြန်ပြန်သိနှာသီးပြားလေးမှာအာယုံထားပြီးရှူသွေးရှူထုတ်လို့ဟုတ်ပြီဟုတ်ပြီနှာသီးပြားလေးမှာအာယုံထားပြီးရှူသွေးရှူထုတ်လို့ဟုတ်ပြီဟုတ်ပြီဟုတ်ပြီလေလာနာဒီချွေးထုတ်你怎么弄的嘞？哦，不怕嘞，我哎呀，对了，踢踢的，老妹，哎呀，偏偏的。哈，别动，你，我，你，你，哎呀，哎呀，哎呀。